हेलो हाय नमस्कार जय जगन्नाथ सामान मो साइल मो से पेट गुरु साइल चैनल को स्वागत जनाऊँगी। चलते आज आम लक्ष्य स्टार्ट करवा देखते आज आम सकाल सकाल को खाया दे दीचु और सब बाहर पड़ सब खाई आम चारिपटे कवर तली पड़ी आम यदि कुकुड़ा बतक भिजेबू और खाइजे चाषी सब हईराण हो आम सब जाल भितर सब कहते सकाल सकाल खरा टे पशिला बेले टे सब टे देदेले खाइले खाइले तो बतर टे देखुन केमती खाने पानी सफिसीयंट दरकार से कौन करेंगे मुझे से 10टा नहीं चंद्री सब एपटे आमर कला गजा बंधाई धला गजा भितर अच्छे कला गजा बंधा एपटे कलर बाड़ बंधाई एपटे तार कलर बाड़ भी बंधाई बांधेजु भितर बस देशी कुकुड़ा मारिक विदा करदे देखो एपटे तली पड़ी देखो टे केमती गजा नहीं छुटिया मान ये सब खाई सर आम बाहर को छाड़ देखो के खाई एपटे देखो बाइणी पागली पड़ते सेपटे बाइणी पागली एपटे तो तली कण पड़ी पतका भी गोला मझे मरा है देखो देखो एपटे तो तली पड़ी एपटे पानी बाट कबे कहीगले पानी सब देखो धान केमती ये पड़ी से देखा यदि पारा फारा खोल ना पेटे खाई एपटे तो पानी नला मेघ पेघ होगला ये देखो एपटे आम जो सुपन केड़े केड़े होगले देखिए देखो एपटे ट्रेन है साउंड कर देखो आम ट्रेन एपटे जाओ सुपन गाछ के चौड़ा बड़ होगला केटे केटे होगला मैं कटा है आउ बड़ होगला आम टे देव आम बाइण पाक नहीं खाइए देखो पागल जीवा पागली देखो देखो पागली ये पूरा माछी बसिक गोड़ हाथ चरई दौना गोड़ हाथ पेट फेट सबुआड़े शांति चरई दौना देखो केमी सारिआड़े न उड़ेल हेनी सबुआड़े देखो ये चरी पारना लास्ट कौन कर ठिया हो जाए गोटे जगह आउ हली कामुड़ पूरा लांज फांज बाडूसी गोटे बाजब ना तो लांजरे से मरला पाखक आऊँ देखो मुंडिया मार खेलुची आसी पाखे मुंडिया फुंडिया कौन पागल ए पागल देखो तो बाइणे आसला बाइणे आसला आ बाइणी आ आ आइल आइल पानी पानी आइल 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 देखो खाली मुंड मुंड हल तार तू तार हला बस मुंड मुंड कौन भाई गोड़ी बाइणी आइला मैंने ये पचे पचे गोडे बजे आज छाड़े मैं खोल दिया तो बुली भी हो तुम बुलू तो जोड़ी काली सियाड़े देखो लगुच देखो काली सियाड़ पतवार के खेलुची मुंड फुंड हला हली कर बाटी दुईटी के
କୁଣ୍ଡରେ ଖେଳୁଛି ତାର ପତାକା ମଝିରେ ପୋତା ହେଇଛି ତଳି ପାଖରେ ସେ ତାର ପତାକା ଧରି ଖେଳୁଛି ଯଦି ଖାଲି ଯେ ଦେଖନ୍ତୁ ଆମର ସେଠି ମିଳିଛି ଦେଖା ପାଇଁ ଗଛ ଅଛି ତା ତଳେ ଆମର ସବୁ ମିଳିଛି ତୋ ପାଇଁ ଖାଲି ସେ ପତାକାରେ ପୋତା ହେଲେ ଦରକାର ହେଲେ ତୁ ତୋର ବସିକି ଖେଳି ଆଉ ତୁ ଖେଳୁଛୁ ଏପଟେ ଦେଖନ୍ତୁ କାଳି କେତେ ଗୁରା ବାଟରେ ଯାଇ ଅଛି କାଳି ଏ କାଳି କାଳି କି ଶୁଭୁନି ଏତେ ଗୁରା ବାଟରେ ଅଛି ତା କୋଉଠି ଶୁଭୁଛି ଭାଇଆଣି ଦେଖନ୍ତୁ କେମିତି ମୁଣ୍ଡିଆ ମାରୁଛି ଏ ଭାଇଆଣି ରବା ଭାଇଆଣି କିଛି କରେଇଦେବନି କାଳି ତ ତାର ଶୁଣୁନି ସେପଟରେ ଆଉ ଯେମିତିକି ଆପଣମାନେ ଦେଖିପାରୁଥିବେ ସ୍କ୍ରିନ୍ ଉପରେ ପର୍ସନ୍ କ୍ୟାଟ୍ ଏବେ ସେଲିଂ ପାଇଁକା ପଳେଇ ଆସିଛି ପୁରୀରେ ଅଛି ବର୍ତ୍ତମାନ ଯଦି ପୁରୀ ଏରିଆରୁ କିଏ ଦେଖୁଛନ୍ତି ବି ଆମକୁ କମେଣ୍ଟ କରନ୍ତୁ ଆପଣଙ୍କ ଏରିଆରେ ଆପଣଙ୍କୁ ମିଳିଯିବ ପ୍ଲସ୍ କେନ୍ଦ୍ରାପଡ଼ା ଜଗତସିଂହପୁର ଏରିଆରେ ଯଦି ବି କିଏ ଦେଖୁଛନ୍ତି କମେଣ୍ଟ କରନ୍ତୁ ଏଠି ବି ଆମେ ଡେଲିଭରି ଦେଇପାରିବୁ ବଟ୍ ୱିଦାଉଟ୍ ଡେଲିଭରିରେ କେନ୍ଦ୍ରାପଡ଼ା ଆଉ ଜଗତସିଂହପୁର ଏରିଆ ପାଇଁକା ୱିଦାଉଟ୍ ଡେଲିଭରିରେ 10,000 ରହିବ ଗୋଟେ ଛୁଆ ପ୍ରାଇସ୍ 10K ଇଚ୍ କମେଣ୍ଟ କରନ୍ତୁ ଯାହାର ଦରକାର ଅଛି କମେଣ୍ଟ କରନ୍ତୁ 3-4ଟା ଖଣ୍ଡେ ଭିଡ଼ିଓ ଆମେ ପକାଉଛୁ ଭିଡ଼ିଓ ଲଙ୍ଗ୍ ହେଇଯିବ 4ଟା ଖଣ୍ଡେ ଭିଡ଼ିଓ ପକାଉଛି 1 ଲିଟରର ଛୁଆ ସବୁ ଯାକ ଦେଖନ୍ତୁ ଲଙ୍ଗ୍ ହେୟାର୍ର ଅଛି ଆଉ ଡବଲ୍ କୋଟ୍ର ଅଛି ଭଲ କଲର୍ ବି ଅଛି ଚେକ୍ କରନ୍ତୁ କେମିତି ଲାଗୁଛି ପ୍ଲେଫୁଲ୍ ବହୁତ ଅଛନ୍ତି ବହୁତ ଫ୍ରି ଅଛନ୍ତି ପାଣ୍ଡା କଲର୍ର ଅଛି ଏଇଟା ଯେଉଁଟା ଦେଖୁଛନ୍ତି ଆପଣ ଏଇ ସାମ୍ନାରେ ଏଇଟା ପାଣ୍ଡା କଲର୍ର ଅଛି 3-4 କଲର୍ ମିକ୍ସ ହେଇକିନି ଅଛି ଏଇଟା ବି ବହୁତ ସୁନ୍ଦର ଅଛି ଏଇଟା ଫିମେଲ୍ଟା ଯଦି କାହାର ଦରକାର ଅଛି ଆପଣ ସ୍କ୍ରିନଶଟ୍ ସହିତ ଆମକୁ କମେଣ୍ଟ କରନ୍ତୁ ଆଉ କମେଣ୍ଟ କଲେ ଆମେ ହ୍ୱାଟ୍ସଆପ୍ ନମ୍ବର ଦେବୁ ହ୍ୱାଟ୍ସଆପ୍ ନମ୍ବରରେ ସ୍କ୍ରିନଶଟ୍ ଛାଡ଼ନ୍ତୁ ଆଉ ଡେଲିଭରି ପାଇଁକା ଆମେ କଥା ହେଇପାରିବା କୁକୁର ବିଲେଇ ଯଦି କିଛି ଦରକାର ଅଛି କୁକୁର କୌଣସି ବ୍ରିଡ଼୍ର ଯଦି ଦରକାର ଅଛି ତେବେ ଆମକୁ କମେଣ୍ଟ କରିପାରିବେ ଏବେ ତ ସନ୍ଧ୍ୟା ହେଇଗଲାଣି ଯିବା ବାଇଗଣ ବଗୁଲି ନେଇ ଆସିବା ମୁନ ଯାଉଛି ବାଇଗଣ ବଗୁଲି ନେଇ ଆସିବା ଆଉ ମୁନ ଚାଲେ ନେଇଆ ସନ୍ଧ୍ୟା ହେଇଗଲାଣି ନେଇ ତାଙ୍କ ଜାଗାରେ ବାନ୍ଧିଦେବ ମେଘ ଆଇଲାଣି ଦେଖନ୍ତୁ ଭାଇଆଣି ପାଗଳ କ'ଣ ଠିଆ ହେଲାଣି ଚାଲ ବା ଏଇ ଭାଇଆଣି ଚାଲୁନା ଦେଖନ୍ତୁ କେତେ ଜୋରରେ ପୁରା ମେଘ ଆଇଛି କାଳି ଯାଉଛି ବୁଲି ବୁଲି ତାର ସେପଟରେ ଆଉଛି ତାର ଡଙ୍ଗାରେ ଯିବାର ଅଭ୍ୟାସ ହେଇକିନି କେତେବେଳେ ଯାଉଛି ଜଙ୍ଗ ବୁଲି ବୁଲିକା ଯାଉଛି ଡଙ୍ଗାରେ ଆମେ ସେପଟେ ଥିଲେ ବସି ପଡ଼ୁଛି ଆମେ ଏପଟୁ ଟାଣିଦେଲୁ ତାର ପଳେଇ ଆସିଲା ଆଉ ପୁରା ଦେଶୀ କୁକୁର ହେଲେ କ'ଣ ହେଲା ସେଗୁଡ଼ା ରହୁଛି ଶାନ୍ତିରେ ତାର ତ ଅଛି ଯେ ତାର ନଟି ଆଉ ତା ପୁଅ ନଟି ଆଉ ତାର ଜଗେଇକି ପଳଉଛି ସେ ତାର ବୁଲି ବୁଲି ଆଇଲା ନଟିଆ ଗଲା ଟିକେ ବିଲରେ ବୁଲି ପଳେଇଲା ଦେଖନ୍ତୁ ଲାଗୁ ସେ କେମିତି ଓହ୍ଲେଇ ପଡ଼ିବ ଏ ନଟିଆ ତାକୁ ଜଗି ପଡ଼ିଥିଲା ଏବେ ତ ସମୟ ହେଇଗଲାଣି ଦେଖା ହବ ନେକ୍ସଟ ବ୍ଲଗ୍ରେ ବନ୍ଧ ବିଦାୟ ଦିଅନ୍ତୁ ଆମ ଚ୍ୟାନେଲକୁ ଲାଇକ୍ ସବସ୍କ୍ରାଇବ୍ କରନ୍ତୁ ଭଲ ଭଲ କମେଣ୍ଟ କରନ୍ତୁ